ສະບາຍດີພີ່ນ້ອງ ສະຫວັດດີທຸກທ່ານຄັບຜົມເນາະ. ມື້ນີ້ແກ້ວຢູ່ທີ່ສວນເນາະ ຢູ່ທີ່ສວນຂອງນ້າໝູ່ເນາະ ພາມາເບິ່ງຜັກເນາະ. ເພິ່ນປູກຜັກໄວ້ຫຼາຍ ຫຼາຍຢ່າງເນາະ ຫຼາຍຊະນິດ ບໍ່ວ່າຈະເປັນພິກບໍ ຫອມບົ່ວບໍ ຜັກກາດບໍເນາະ. ກະຮູ້ສຶກວ່າໄດ້ມາເຫັນບັນຍາກາດຢູ່ກາງປ່າ ເປັນຮູ້ສຶກວ່າສະບາຍໃຈ ແລ້ວກະມັນເຮັດໃຫ້ແບບ ຄືແບບ ຈັ່ງໃດລະ ສະຫງົບທາງຈິດເນາະ. ກະມີຜັກຂົມກະມີເນາະ ບໍ່ວ່າຈະເປັນຜັກຂົມ ຜັກບົ່ວ ແລ້ວກະມີກະທຽມ ຜັກຂົມໃຫຍ່ກະມີເນາະທຸກຄົນເນາະ. ໂອ້ ຜັກຫວານເພິ່ນກະມີເນາະ ສວນເນາະ. ສຽງຈັກກະຈັ່ນຮ້ອງມິວໆໆເນາະ ຍາມຄ່ຳເນາະທຸກຄົນ. ຊ່ວງນີ້ກະເປັນຊ່ວງເດືອນມີນາເນາະ ກາງໆມີນານີ້ແລ້ວເນາະ. ເດືອນໜ້າກະຈະເປັນເດືອນເມສາ ສົງການ ແລ້ວກະເຮົາກະເລີ່ມເຮັດນາກັນເນາະ. ກະຢູ່ບ້ານເຮົາເນາະ ກະສ່ຳບ້ານເຮົານີ້ແຫຼະ. ຜັກອີ່ຕູ່ ຫຼືວ່າຜັກນາງຕູ່ກະມີ ວ່າຈະເປັນໝາກເຂືອກະມີເນາະທຸກຄົນ ໝາກເຂືອເນາະ ແລ້ວກະພິກ. ໂອ້ຍ ສະອອນເນາະ ຖຽງນານ້ອຍນະຄັບ. ສຳລັບຄລິບນີ້ພາທຸກຄົນມາ